ܬܘܩܦܐ ܣܘܩܐ ܕ14 ܝܠܗ ܬܘܩܦܐ ܕܓܠܐ، ܝܠܗ ܚܒܝܫܐ ܡܢ ܬܪܝ ܣܗܡ̈ܐ، ܟܝܢܘܬܐ ܕܓܠܐ ܘܐܝܬܠܢ ܕܝܠܝܬܐ ܕܓܠܐ. ܣܗܡܐ ܩܕܡܝܐ ܝܠܗ ܟܝܢܘܬܐ ܕܓܠܐ، طبيعة، ܡܐܟ ܕܐܡܪܚ ܒܥܪܒܝ، طبيعة الموجات. ܫܡܗ ܕܐܟܝ ܡܫܢܐ ܓܠܐ ܬܘܩܦܐ ܕܠܐ ܡܫܢܐ ܗܘܠܐ. ܦܪܫ ܒܝܢ ܓܠܐ ܣܢܝܩܐ ܠܡܨܥܬ ܡܫܢܐ ܥܒܪܐ ܓܘ ܓܠܐ ܠܐ ܣܢܝܩܐ ܠܡܨܥܐ. ܚܕܟܡܐ ܣܢܝܩܐ ܝܠܗ ܠܡܨܥܐ، ܝܥܢܝ ܥܒܪ، ܣܢܩܝ ܥܒܪ ܡܝܐ ܝܠܗ، ܥܒܪ ܐܝܬܠܢ ܩܠܐ، ܥܒܪ ܫܚܠܐ. ܦܐ ܐܬܚ ܕܝܐ ܒܘܬ ܗܠ ܟܠ ܚܕ ܡܢܗ. ܨܠܡܢ ܐܬܐ ܕܥܒܪ، ܐܬ ܕܥܪܐ ܥܡ ܒܝܬܘܬܘܟ، ܐܝܬܠܘܟ ܒܬܪ ܕܥܒܕ ܠܘܟ ܦܘܪܓܝܐ ܥܠ ܡܪܙܐ ܕܝܡܐ ܘܦܘܢܐ ܠܘܟ ܒܛܐܠܬܐ ܓܘ ܡܝܐ ܬܚܘܬ ܙܗܪܝܪܐ ܕܫܡܫܐ ܘܡܛܝܒܘܬ ܡܐܟܘܠܬܐ ܘܡܘܬܒ ܠܘܟ ܟܘܦܐ ܡܢ ܚܠܒܐ ܓܘ ܦܪܢܐ ܕmicrowave. ܡܘܦܠܚ ܠܘܟ ܪܕܝܘ. ܒܬܪ ܗܕܟ ܡܚܐ ܠܗ ܙܓܐ ܕܬܠܝܦܘܢܘܟ، ܝܠܗ ܚܒܪܘܟ ܫܘܐܠ ܠܗ ܥܠ ܚܘܠܡܢܘܟ. ܠܐܟܐ ܒܐܬܝܐ ܝܠܗ ܐܕܫ̈ܐ ܕܓܠܐ، ܪܒܐ ܓܠܐ ܒܘܬ ܕܟܪܝ ܠܗ ܠܐܟܐ. ܓܠܐ ܝܠܗ ܡܘܕܝ؟ ܫܓܘܫܝܐ ܓܘ ܡܨܥܐ ܕܡܝܡܐ، ܐܘ ܫܚܠܐ ܐܘ ܗܘܦܐ، ܝܥܢܝ ܡܫܢܐ ܥܒܪ ܡܨܥܐ. ܡܫܢܐ ܬܘܩܦܐ ܥܡ ܫܘܢܝܐ، ܠܐܟܐ ܐܝܬܠܢ ܒܐܡܪܐ ܝܠܗ ܥܡ ܫܘܢܝܐ ܥܒܪ ܐܗܐ ܡܨܥܐ، ܝܥܢܝ ܐܝܬܠܗ ܐܘܪܚܐ ܕܫܘܢܝܐ ܕܡܨܥܐ ܓܘ ܡܝܐ ܝܠܗ، ܓܘ ܗܘܐ ܝܠܗ، ܓܘ microwave. ܠܐܟܐ ܐܝܬܠܢ ܩܘܪܒܐܝܬ ܡܘܕܟܪܢ ܚܡܫܐ ܓܠܐ. ܐܝܟ ܡܘܕܝ؟ ܓܠܐ ܕܡܝܐ ܓܘ ܝܡܐ، ܐܝܡܢ ܕܐܡܪܘܟ ܐܝܡܢ ܬܝܒ ܠܘܟ ܥܠ ܡܪܙܐ ܕܝܡܐ، ܐܝܡܢ ܬܝܒ ܠܘܟ ܬܚܘܬ ܙܗܪܝܪܐ ܕܫܡܫܐ، ܝܥܢܝ ܟܠܗ ܓܠܐ ܝܠܗ. ܓܠܐ ܒܗܪܐ ܝܠܗ ܐܬܝܐ ܡܢ ܫܡܫܐ. ܘܓܠܐ ܕmicrowave ܓܘ، ܐܝܡܢ ܥܕܢܐ ܕܐܡܪܘܟ ܟܘܦܐ ܕܚܠܒܐ ܓܘ microwave، ܐܝܬܠܢ ܗܘ ܙܠܓܐ ܕܦܠܛ ܡܢ microwave، ܐܦ ܗܘ ܝܠܗ ܓܠܐ ܕmicrowave. ܓܠܐ ܦܠܝܛܐ ܡܢ ܪܕܝܘ، ܓܠܐ ܩܠܝܐ ܦܠܝܛܐ ܡܢ ܪܕܝܘ، ܡܢ ܬܠܝܦܘܢ. ܕܐܝܬܘܢ ܐܗܐ ܝܠܗ ܐܕܫ̈ܐ ܕܓܠܐ. ܐܝܬܠܢ ܬܘܩܦܐ ܘܓܠܐ. ܬܘܩܦܐ ܘܓܠܐ. ممكن ܫܢܝܬܐ ܕܬܘܩܦܐ ܪܚܩܐ ܡܢ ܡܒܘܥܐ ܒܡܨܥܐ ܕܓܠܐ. ܡܨܝܬ ܚܙܝܬ ܡܢܕܝܢ̈ܐ ܥܠ ܓܠܐ ܐܢ ܦܘܢܐ ܠܘܟ ܟܐܦܐ ܡܢ ܒܪܟܐ ܕܡܝܐ. ܕܐܝ ܒܘܬ ܐܬܚ ܬܘܩܦܐ، ܐܚܢܝ ܡܢ ܣܢܝܩܬܐ ܝܠܗ ܬܘܩܦܐ، ܣܢܝܩܬܐ ܝܠܗ ܠܡܨܥܐ. ܒܘܬ ܐܬܚ ܒܬܪ ܗܕܟ ܐܕܫ̈ܐ ܕܓܠܐ ܙܘܡܢ ܠܐܟܐ، ܐܝܐ ܝܠܗ ܓܠܐ. ܝܠܗ ܓܠܐ ܫܘܢܝܐ، ܕܐܟܝ ܫܢܐ، ܕܐܟܝ موجات، ܓܠܐ ܕܡܝܐ. ܐܝܬܠܢ ܓܠܐ ܐܢܝ ܕܥܒܕܝ ܓܘ ܛܪܦܐ ܕܐܝܠܢ̈ܐ. ܡܫܢܐ ܓܠܐ ܥܠ ܫܛܚܐ ܕܡܝܐ، ܗܘ ܕܝܠܗ ܕܐܓܢܐ ܕܨܘܒܐ ܕܓܒܢ̈ܐ، ܐܝܡܢ ܡܝܐ ܘܛܪܦܐ ܕܐܝܠܢ̈ܐ ܛܝܦܝ ܥܠ ܫܛܚܐ، ܢܕܠܝ ܣܠܩܐ ܘܢܚܬܝ ܢܚܬܐ. ܘܠܐ ܫܢܐ ܣܟ ܡܢܗ ܥܡ ܓܓܠܐ. ܠܐܟܐ ܡܘܕܝ ܝܘܚ ܒܐܡܪܐ؟ ܝܥܢܝ ܫܘܢܝܐ ܕܓܠܐ ܥܠ ܫܛܚܐ ܕܡܝܐ، ܕܐܓܢܐ، ܡܐܟ ܕܐܡܪܚ ܐܚܢܝ ܒܠܫܢܐ حوض، حوض ܕܡܝܐ، ܓܘ ܓܒܢ̈ܐ ܐܝܬܠܢ، ܓܒܢ̈ܐ ܐܠܐ ܡܝܐ ܘܛܪܦܐ ܕܐܝܠܢܐ ܐܢܝ ܛܝܦܝ ܥܠ ܫܛܚܐ، ܡܘܕܝ ܒܪܝ؟ ܒܥܝ ܢܕܠܝ، ܡܐܟ ܕܐܡܪܚ يهتز، ܢܕܠܝ ܥܣܩܝ ܘܨܠܝ. ܚܙܝܬܘܢ، ܠܐܟܐ ܚܙܝܬܘܢ ܛܪܦܐ ܐܝܡܢ ܥܣܩܝ ܘܨܠܝ. ܚܙܝܬܘܢ ܠܗ ܨܘܒܐ ܕܐܗܐ ܛܪܦܐ ܕܐܝܠܢܐ. ܘܗܕܐ ܘܠܐ ܡܫܢܐ ܐܝܡܐ ܡܢܝܗܝ ܥܡ ܓܓܠܐ. ܠܐ ܫܢܐ ܣܟ ܡܢܝܗܝ ܥܡ ܓܓܠܐ. ܒܘܬ ܗܕܟ ܐܡܪܚ، ܐܝܡܢ ܕܐܡܪܚ ܫܪܪܡܐ ܝܠܗ ܡܢܕܝ ܡܫܘܬܦܐ ܒܝܢ ܟܠܝܗܝ ܓܠܐ، ܝܠܗ ܗܢܝ ܕܫܢܝ، ܝܠܗ ܫܓܘܫܝܐ ܫܢܝ ܬܘܩܦܐ، ܝܠܗ ܫܓܘܫܝܐ ܫܢܝ ܬܘܩܦܐ، ܝܥܢܝ ܐܬܝܐ ܠܗ ܡܢ ܬܘܩܦܐ، ܫܒܩ ܠܗ ܫܓܫ، ܝܢ ܢܕܠܝ ܣܩܬܐ ܘܨܠܝܬܐ، ܢܚܬܐ ܘܐܝܬܠܢ ܣܩܬܐ. ܐܝܟ ܕܝܠܗ ܡܒܝܘܢܐ ܓܘ ܕܐܘܐ ܐܣܟܝܡܐ، ܒܘܬ ܐܬܚ ܦܬܐ ܐܚܪܝܬܐ. ܝܠܘܦ̈ܐ، ܠܐܟܐ ܐܡܝܪܢ ܓܠܐ ܝܠܗ ܫܓܘܫܝܐ ܓܘ ܡܨܥܐ، ܝܢ ܐܡܐ ܗܘܐ ܡܝܝܐ، ܝܢ ܐܘ ܫܚܠܝܐ، ܝܢ ܛܡܝܡܐ، ܝܢ ܗܘܦܝܐ. ܕܐܝܬ ܐܬܚ ܓܠܐ ܘܫܘܓܠܐ. ܐܝܡܢ ܕܒܪܐ ܓܠܐ، ܒܪܐ ܚܕ ܥܣܩܘܬܐ ܒܝܢܬܝܗܝ ܓܘ ܡܝܐ، ܚܕ ܫܘܓܠܐ ܡܐܟ ܐܡܪܚ، ܓܠܐ ܐܝܡܢ ܕܡܫܢܐ ܥܒܪ ܫܘܓܠܐ ܙܝܥ ܟܠ ܡܢܕܝ ܓܘ ܡܙܠܐ. ܥܒܕ ܓܓܠܐ ܫܘܓܠܐ ܗܝ ܕܙܝܥ ܡܝܐ ܓܘ ܐܓܢܐ ܠܥܠ ܘܬܚܬ. ܕܗܝ ܒܬ ܐܬܚ ܨܘܪ̈ܝܬܐ ܕܐܟܝ ܗܘܐ. ܘܗܘ ܥܒܕܐ ܫܘܓܠܐ ܠܡܙܝܥܬܐ ܕܟܠ ܡܐ ܛܝܒ ܥܠ ܫܛܚܐ ܕܡܝܐ. ܩܐ ܛܘܦܣܐ، ܫܥܫܐ ܡܪܟܒܐ ܘܐܠܦܐ ܣܠܩܐ ܘܢܚܬܬܐ ܥܡ ܓܓܠܐ ܘܦܐܫ ܩܬܠܝ ܡܚ ܐܡܪܚ ܬܘܩܦܐ ܐܗܐ ܡܚܘܐ ܥܠ ܓܠܐ ܡܫܢܝ ܬܘܩܦܐ. ܝܢ ܟܠ ܚܕ ܡܢܕܝ ܕܟܠܐ ܓܘ ܐܘܪܚܐ ܒܬ ܡܘܕܝ ܒܬ ܥܒܕ ܒܓܓܠܐ، ܗܘ ܕܝܠܗ ܕܡܫܢܐ ܠܗ ܥܒܪ ܫܘܓܠܐ. ܫܢܝܬܐ ܕܬܘܩܦܐ ܥܒܪ ܡܨܥܐ. ܐܚܢܝ ܗܠܒܬ ܝܠܘܦ̈ܐ ܐܝܬܠܢ ܐܕܫ̈ܐ ܕܓܠܐ ܒܨܘܪܐ ܓܘܢܐܝܬ، ܐܝܬܠܢ ܬܪܝ ܐܕܫ̈ܐ ܕܓܠܐ، ܟܗܪܘܡܓܢܛܝܣܝܬܐ ܘܡܝܟܢܝܟܝܬܐ. ܟܗܪܘܡܓܢܛܝܣܝܬܐ ܝܠܗ ܐܬܝܬܐ ܡܢ ܬܪܝ ܡܢܘ̈ܬܐ، ܟܗܪܒܝܬܐ ܘܡܝܟܢܝܟܝܬܐ. ܕܐܬܚ ܕܐܝܐ ܡܨܥܝܬܐ ܐܚܢܝ ܐܡܪܢ ܡܝܟܢܝܟܝܬܐ، ܗܘ ܕܫܢܐ ܥܒܪ ܡܨܥܐ، ܝܢ ܐܝܟ ܩܠܐ، ܫܢܐ ܥܒܪ ܫܚܠܐ، ܥܒܪ ܗܘܐ، ܥܒܪ ܡܨܥܐ ܛܡܝܡܐ. ܒܘܬ ܗܕܟ ܣܘܓܐ ܕܓܠܐ ܡܫܢܝ ܬܘܩܦܐ ܥܒܪ ܫܘܓܘܫܝܐ ܕܓܘܫܡܐ ܓܘ ܡܨܥܐ ܡܬܚܒܐ ܐܡܪܚ ܠܗ ܡܨܥܐ. ܡܨܥܐ ܡܘܕܝ ܝܠܗ؟ ܡܚ ܕܐܡܪܚ ܒܥܪܒܝ ܝܠܗ وسط، ܝܠܗ ܡܚܕܘܪܐ ܗܘܠܢܝܐ ܓܕܫ ܓܘܗ ܓܠܝܬܐ. ܝܠܗ ܡܚܕܘܪܐ ܗܘܠܢܝܐ ܓܕܫ ܓܘܗ ܓܠܝܬܐ. ܒܘܬ ܠܐܟܐ ܗܘܠܐ ممكن ܕܓܠܐ ܡܫܢܐ ܥܒܪ ܘممكن ܗܘܐ ܡܨܥܐ ܕܓܘܫܡܐ ܛܡܝܡܐ ܐܝܟ ܕܐܡܪܢ. ܐܝܡܢ ܕܫܓܠ ܓܘܫܡܐ ܓܘ ܚܕ ܡܨܥܐ، ܡܨܐ ܕܡܫܢܐ ܬܘܩܦܐ ܠܓܘܫܡܐ ܐܚܪܢܐ ܒܟܪܘܟܝܐ. ܒܘܬ ܫܓܫ ܓܘܫܡܐ ܬܪܝܢܐ، ܘܐܢ ܫܓܫ ܠܗ ܓܘܫܡܐ ܩܕܡܝܐ، ܒܗܝ ܐܘܪܚܐ ܡܫܢܝܐ ܬܘܩܦܐ ܥܒܪ ܡܨܥܐ ܡܬܚܒܐ. ܠܐܟܐ ܐܝܟ ܕܝܘܚ ܒܐܡܪܐ، ܐܝܡܢ ܕܐܡܪܢ ܡܫܢܐ ܥܒܪ ܡܨܥܐ، ܐܝܟ ܓܓܠܐ ܡܝܟܢܝܟܝܐ ܕܐܬܚ ܠܐܟܐ ܐܝܬܠܢ ܓܠܐ ܡܝܟܢܝܟܝܐ، ܓܠܐ ܩܠܝܐ ܝܠܗ ܣܢܝܩܐ ܠܡܨܥܐ. ܐܝܟ ܕܐܡܪܢ، ܩܠܝܐ ܝܠܗ ܣܢܝܩܐ ܠܡܨܥܐ. ܡܫܢܐ ܓܠܐ ܩܠܝܐ ܒܫܓܘܫܝܐ ܕܓܘܫܡܐ ܓܘ ܫܚܠܐ، ܘܗܘܦܐ ܕܓܘܫܡܐ ܛܡܝܡܐ، ܠܝܬ ܐܝܬܘܬܐ ܠܩܠܐ ܟܕ ܠܝܬ ܓܘܫܡܢܝܬ̈ܐ ܕܗܘܠܐ. ܐܢ ܡܘܬܒܠܘܟ ܡܙܗܪܢܐ ܓܘ ܢܩܘܫܐ ܙܓܘܓܝܬܢܝܐ. ܠܐܟܐ ܐܝܡܢ ܕܡܬܝܬ ܠܗ، مثلا ܕܐܡܪܚ، ܓܘ، ܡܚ ܐܡܪܚ منبه. ܘܩܡ ܡܣܦܩܝܬ ܠܗ ܐܗܐ ܢܩܘܫܐ ܙܓܘܓܝܬܢܝܐ ܡܢ ܗܘܐ، ܒܘܬ ܠܐ ܫܡܥܝܬ ܩܠܐ ܕܡܙܗܪܢܐ، ܠܐ ܫܡܥܝܬ ܠܗ ܩܠܐ ܕܐܘܐ جرس ܡܚ ܕܐܡܪܚ. ܡܢ ܓܠܐ ܕܣܢܩܝ ܠܡܨܥܐ ܐܝܟ ܡܘܕܝ؟ ܓܠܐ ܕܝܡܐ، ܐܢܐ ܝܠܗ ܐܝܟ ܐܕܫ̈ܐ. ܓܠܐ ܕܩܠܐ، ܓܠܐ ܝܡܝܐ ܡܫܢܝ ܥܒܪ ܡܝܐ، ܘܓܠܐ ܕܡܘܠܕܐ ܕܝܠܗ ܝܬܪ ܫܓܫܝܐ، ܓܠܐ ܕܣܢܩܝ ܠܡܨܥܐ ܗܘܠܢܝܐ ܕܦܝܫܝ ܩܪܝܐ ܓܠܐ ܡܝܟܢܝܟܝܐ. ܦܠܐܟܐ ܐܝܡܢ ܕܐܡܪܢ ܠܘܟܘܢ ܝܠܘܦ̈ܐ ܗܠܘ ܠܝ ܛܘܦܣܐ ܥܠ ܓܠܐ ܕܡܫܢܐ ܥܒܪ ܡܨܥܐ. ܐܝܟ ܡܘܕܝ؟ ܐܡܪܝܬܘܢ ܠܝ ܓܠܐ ܡܝܟܢܝܟܝܐ. ܡܘܕܝ ܝܠܗ ܐܢ ܡܨܥܐ؟ ܐܝܟ ܥܒܪ ܩܠܐ، ܝܢ ܥܒܪ ܫܚܠܐ، ܥܒܪ ܗܘܐ، ܝܕܥܝܬܘܢ ܝܠܘܦ̈ܐ؟ ܐܝܟ ܓܠܐ ܕܝܡܐ، ܓܠܐ ܕܩܠܝܐ، ܐܝܟ ܕܐܢܐ. ܗܝ ܝܠܗ ܫܓܫܝܐ ܐܪܥܝܬܐ. ܚܙܝܬܘܢ ܠܐܟܐ ܐܝܬܠܢ. ܣܒܒ ܫܓܫܝܐ ܐܪܥܝܐ، ܫܓܫܝܐ ܡܚ ܕܐܡܪܚ هزات أرضية، ܓܠܐ ܙܘܠܙܠܝܐ، ܐܢܝ ܕܫܢܝ ܥܒܪ ܩܠܦܐ ܕܐܪܥܐ، ܒܠܟܐ ܬܘܩܦܐ ܡܫܢܐ ܠܗ ܥܫܝܢܐ ܘܡܚܪܒܬܐ ܟܕ ܨܠܦܐ ܘܐܘ ܬܚܬ ܟܠ ܡܐ ܥܠ ܫܛܚܐ ܕܐܪܥܐ. ܝܕܥܝܬܘܢ ܐܢܐ ܝܠܗ ܐܬܝܐ ܡܢ ܫܓܘܫܝܐ ܕܝܠܗ ܡܫܘܢܝܐ ܥܒܪ ܩܠܦܐ ܐܪܥܝܬܐ. ܐܗܐ ܨܘܪܬܐ ܝܠܗ ܡܒܝܘܢܐ ܠܢ. ܒܬ ܐܬܚ ܦܬܐ ܐܚܪܝܬܐ. ܝܠܘܦ̈ܐ، ܠܐܟܐ ܐܝܡܢ ܕܐܡܝܪܢ ܒܫܘܪܝܐ ܐܡܝܪܢ ܟܗܪܘܡܓܢܛܝܣܝܬܐ، ܐܡܝܪܢ ܡܢ ܬܪܝ ܡܢܘ̈ܬܐ ܝܠܗ ܐܬܝܐ، ܟܗܪܒܝܬܐ ܘܡܓܢܛܝܣܝܬܐ. ܦܠܐܟܐ ܠܐ ܓܠܛܝܬܘܢ ܝܠܘܦ̈ܐ، ܐܝܡܢ ܕܐܡܪܚ ܓܠܐ ܕܡܫܢܐ ܐܝܟ ܕܐܡܝܪܢ ܥܒܪ ܡܨܥܐ، ܝܐ ܐܡܐ ܗܘܐ ܩܠܐ، ܝܐ ܐܡܐ ܗܘܐ ܫܚܠܐ ܝܢ ܡܨܥܐ ܛܡܝܡܐ. ܦܠܐܟܐ ܐܝܡܢ ܒܩܪܢ ܠܘܟܘܢ ܫܘܐܠܐ ܓܠܐ ܒܗܪܝܐ، ܓܠܐ ܒܗܪܝܐ ܝܠܗ ܓܠܐ ܡܝܟܢܝܟܝܐ، ܗܢܝ ܕܡܫܢܝ ܥܒܪ ܡܨܥܐ، ܕܐܡܪܝܬܘܢ ܝܠܗ ܓܠܛܐ. ܠܐ ܝܠܗ ܕܘܙ. ܓܠܐ ܟܗܪܒܝܐ ܝܢ ܒܗܪܝܐ. ܘܓܠܐ ܕܙܠܓܐ ܬܚܘܬ ܣܡܘܩܐ، ܙܠܓܐ علل بنفشاية، ܐܝܬܠܢ ܙܠܓܐ ܕX ܘܙܠܓܐ ܕܦܝܫܝ ܡܘܦܠܚܐ، ܐܘܐ إشعاع ܡܐܟ ܕܐܡܪܚ أشعة ܝܢ ܙܠܓܐ ܕܦܝܫܝ ܡܘܦܠܚܐ ܓܘ microwave ܕܡܫܚܢܬܐ ܕܡܐܟܘܠܬܐ، ܐܢܐ ܟܠܗ ܝܠܗ ܟܗܪܘܡܓܢܛܝܣܝܬܐ. ܠܐ ܓܠܛܝܬܘܢ، ܝܠܗ ܟܗܪܘܡܓܢܛܝܣܝܬܐ. ܐܝܟ ܕܝܘܚ مثلا ܕܐܡܪܚ، ܠܐ ܡܨܝ ܫܡܥܝܬ ܩܠܐ ܕܦܩܥܝܬܐ ܝܢ انفجارات ܓܘ ܐܬܝܪܝܬܐ، ܝܠܗ ܕܘܙ، ܠܐ ܡܨܚ ܫܡܥܚ ܠܗ ܩܠܐ ܕܒܪܐ ܓܘ ܐܬܝܪܐ ܝܢ ܓܘ فضاء. ܝܠܘܦ̈ܐ، ܠܐܟܐ ܐܝܬܠܢ ܐܣܟܝܡܐ ܕܝܢ ܕܬܠܬܐ، ܡܚܙܘܝܐ ܠܢ ܝܠܗ ܓܠܐ ܒܗܪܝܐ، ܐܝܟ ܕܐܡܝܪܢ ܓܠܐ ܒܗܪܝܐ ܠܐ ܝܠܗ ܓܠܐ ܡܝܟܢܝܟܝܐ، ܐܠܐ ܝܠܗ ܓܠܐ ܟܗܪܘܡܓܢܛܝܣܝܐ. ܠܐ ܝܠܗ ܣܢܝܩܐ ܠܡܨܥܕ ܡܫܢܐ ܥܒܪ. ܦܠܐܟܐ ܐܝܬܠܢ ܕܝܗ ܕܐܬܚ، ܦܬܐ ܕܥܒܝܪܐ ܐܡܝܪܢ ܫܢܝܬܐ ܕܬܘܩܦܐ ܥܒܪ ܡܨܥܐ، ܕܝܗ ܫܢܝܬܐ ܕܬܘܩܦܐ ܕܠܐ ܡܨܥܐ. ܐܝܟ ܡܘ؟ ܐܝܟ ܒܗܪܐ، ܐܝܟ ܙܠܓܐ ܕmicrowave، ܕܝܗ ܕܐܬܚ. ܡܨܝ ܚܕܟܡܐ ܓܠ̈ܐ ܕܡܫܢܝ ܬܘܩܦܐ ܒܥܕܢ ܡܫܢܝܬܝܗܝ ܓܘ ܣܦܘܩܝܐ، ܓܘ فراغ، ܗܘܝ ܓܘ ܣܦܘܩܝܐ، ܘܒܗܪܐ ܡܬܚܙܝܢܐ ܝܠܗ ܛܘܦܣܐ ܥܠܗܢܐ. ܐܝܬ ܛܘܦܣ̈ܐ ܐܚܪ̈ܢܐ، ܝܠܘܦ̈ܐ، ܐܟܐ ܐܢܢܩܝܐ ܝܠܗ ܪܒܐ، ܐܝܡܢ ܕܐܡܪܢ ܠܘܟܘܢ ܗܠ ܠܝ ܛܘܦܣܐ ܥܠ ܡܨܥܐ ܕ، ܫܢܝܬܐ ܕܠܐ ܡܨܥܐ، ܝܢ ܓܠ̈ܐ، ܐܕܫܬ ܓܠ̈ܐ، ܡܢܝܗܝ ܓܠ̈ܐ ܕmicrowave، ܡܘܠܕܝ ܠܗ ܦܘܪܢܐ ܕmicrowave، ܘܓܠ̈ܐ ܬܝܠܝܐ ܕܦܪܣܝ ܠܗ ܡܫܪܐ ܕܪܕܝܘ، ܬܠܝܦܘܢ̈ܐ، ܝܢ ܬܠܦܙܝܘܢ̈ܐ، ܘܐܝܬܠܢ ܙܠܓܐ ܣܢܝܢ̈ܐ، ܣܝܢܝ̈ܐ، ܦܚܠܬܐ، ܐܝܬܠܢ ܣܝܢܝ̈ܐ ܘܓܡܐ، ܐܢܐ ܟܠܗ ܝܠܗ ܦܝܫܝ ܡܘܦܠܚܝ ܣܝܢܝ̈ܐ ܐܢܝ ܕܡܦܠܚܝ ܠܗ ܐܣܝ̈ܐ ܕܟܟ̈ܐ، ܐܝܢܐ ܓܠ̈ܐ ܝܠܗ ܓܠ̈ܐ ܟܗܪܘܡܓܢܛܝܣܝܬܐ. ܐܢܐ ܟܠܗ ܝܠܗ ܐܕܫܬ ܓܠ̈ܐ ܕܟܗܪܘܡܓܢܛܝܣܝܬܐ، ܐܢܝ ܕܡܫܢܝ ܥܒܪ ܣܦܘܩܝܐ. ܝܕܥܝܬܘܢ، ܐܦ ܓܠ̈ܐ ܟܗܪܘܡܓܢܛܝܣܝ̈ܐ ܠܐ ܣܢܩܝ ܠܡܨܥܐ. ܟܕ ܡܨܥܐ ܕܫܢܐ ܥܒܪ ܡܨܥܐ ܗܘܠܢܝܐ ܐܝܟ ܡܝܐ ܘܙܓܘܓܝܬܐ ܘܬܘܩܦܐ ܡܛܠ ܠܐܪܥܐ ܐܬܝܢܐ ܡܢ ܫܡܫܐ ܐܬܐ ܒܐܣܟܝܡܐ ܕܓܠ̈ܐ ܟܗܪܘܡܓܢܛܝܣܝܬܐ، ܡܫܘܢܝܐ ܥܒܪ ܣܦܘܩܝܐ ܐܬܝܪܝܐ. ܝܕܥܝܬܘܢ ܝܠܘܦ̈ܐ، ܠܐܟܐ ܐܝܬܠܢ ܫܘܐܠܐ ܕܫܪܪ، ܡܐ ܚܠܦ ܓܠ̈ܐ ܟܗܪܘܡܓܢܛܝܣܝ̈ܐ ܡܢ ܓܠ̈ܐ ܡܝܟܢܝܟܝ̈ܐ؟ ܡܐ ܚܠܦ ܟܗܪܘܡܓܢܛܝܣܝ̈ܐ ܡܢ ܓܠ̈ܐ ܡܝܟܢܝܟܝ̈ܐ؟ ܠܐ ܣܢܩܝ ܓܠ̈ܐ ܟܗܪܘܡܓܢܛܝܣܝ̈ܐ ܥܠ ܡܨܥܐ ܠܫܘܢܝܐ، ܠܫܢܝܬܐ. ܓܠ̈ܐ ܟܗܪܘܡܓܢܛܝܣܝ̈ܐ ܠܐ ܝܠܗ ܣܢܝܩܐ ܠܡܨܥܐ ܠܫܢܝܬܐ. ܒܘܬ ܗܕܟ ܦܬܐ ܐܚܪܝܬܐ ܐܝܬܠܢ ܐܕܫܬ ܓܠ̈ܐ. ܗܠܒܬ ܠܐܟܐ ܐܝܬܠܢ ܐܢܐ ܐܕܫܬ ܓܠ̈ܐ ܝܠܗ ܦܥܘܢ̈ܐ، ܐܚܢܝ ܐܡܝܪܢ ܫܪܫܝܐ، ܝܥܢܝ ܡܐܟ ܕܐܡܪܚ ܐܢ ܓܘܢܝܐ ܝܠܗ ܬܪܝ ܐܕܫ̈ܐ، ܟܗܪܘܡܓܢܛܝܣܝܬܐ ܘܡܝܟܢܝܟܝܬܐ. ܦܕܝܗ ܕܐܬܚ ܟܠ ܚܕ ܡܢܗ ܕܐܕܫ̈ܐ، ܐܝܬܠܢ مثلا ܟܗܪܘܡܓܢܛܝܣܝܬܐ ܝܠܗ، ܐܝܬܠܗ ܓܠ̈ܐ ܡܓܠܚܢ̈ܐ، ܡܝܟܢܝܟܝܐ ܐܝܬܠܗ ܡܓܠܚܢ̈ܐ ܘܐܝܬܠܢ ܝܪ̈ܝܟܐ. ܐܝܬܠܢ ܕܝܗ ܕܐܬܚ ܐܕܫܬ ܓܠ̈ܐ ܟܠܝܗܝ ܡܫܢܝ ܬܘܩܦܐ ܥܒܪ ܫܓܘܫܝܐ ܬܢܝܐ، ܐܠܐ ܓܠ̈ܐ ܒܠܟܐ ܕܚܠܦܝ ܒܪܒܐ ܐܘܪ̈ܚܬܐ، ممكن ܐܕܫܢܝ ܓܠ̈ܐ ܒܣܢܕܬܝܗܝ ܦܚܡܬܐ ܒܝܢ ܨܘܒܐ ܕܫܓܘܫܝܐ ܘܓܘܫܡܐ ܘܡܨܥܐ ܘܨܘܒܐ ܘܙܘܥܐ ܕܓܠ̈ܐ، ܟܕ ܬܪܝܢ ܐܕܫ̈ܐ ܪ̈ܫܝܐ ܡܢ ܓܠ̈ܐ ܝܠܗ ܒܢܝܬܝܗܝ ܥܠ ܐܗܐ ܝܠܗ ܓܠ̈ܐ ܡܓܠܝܢ̈ܐ ܝܢ مستعرضة ܐܡܪܚ ܒܥܪܒܝ، ܘܐܝܬܠܢ ܓܠ̈ܐ ܝܪ̈ܝܟܝܐ، طولية. ܒܘܬ ܐܬܚ ܕܝܐ ܟܠ ܚܕ ܡܢܗ ܕܐܟܝ ܦܐܫ ܡܘܢܗܪܐ. ܝܠܘܦ̈ܐ، ܐܟܐ ܐܝܬܠܢ ܓܠ̈ܐ ܡܓܠܚܢ̈ܐ. ܓܠ̈ܐ ܡܓܠܚܢ̈ܐ ܫܚܫܝ ܓܘܗ ܓܘܫܡܐ ܡܨܥܐ ܨܘܒܐ ܙܩܝܦܐ ܥܠ ܨܘܒܐ ܕܙܘܥܐ ܕܓܠ̈ܐ ܦܐܫ ܩܪܝܐ ܓܠ̈ܐ ܡܓܠܚܢ̈ܐ. ܘܡܠܬܐ ܕܙܩܝܦܬܐ ܝܠܗ ܡܘܬܪܢܐ ܨܘܒܐ ܣܟܡ ܥܡ ܐܚܪܢܐ ܙܘܝܬܐ ܙܩܝܦܬܐ. ܡܘܕܝ، ܐܝܟ ܡܘܕܝ ܚ ܡܒܝܘܢܐ ܠܐܟܐ، ܐܟܐ ܒܐܬܝܐ ܝܠܗ ܕܝܗ ܒܬ ܐܬܚ ܡܘܕܝ ܝܠܗ ܡܥܢܝܐ. ܐܝܬܠܢ ܓܠܐ ܡܙܝܥܢܐ ܥܠ ܚܘܠܐ ܝܠܗ ܛܘܦܣܐ، ܚܙܝܬܘܢ ܠܗ ܐܘܐ ܚܘܠܐ. ܠܐܟܐ ܡܘ ܒܪܐ، ܡܐܗܐ ܓܒܐ ܝܠܗ ܐܣܝܪܐ ܒܘܬ ܝܕܐ ܕܬܪܥܐ، ܡܐܗܐ ܓܒܐ ܝܠܗ ܕܒܝܩܐ. ܦܐ ܐܝܡܢ ܫܥܫܝܬ ܠܗ ܫܓܫܬ ܫܓܫܬܐ، ܕܐܗܐ ܚܘܠܐ، ܡܘ ܒܪܐ ܓܠܐ ܙܝܥܐ ܓܠܐ ܠܣܡܠܐ. ܦܠܐܟܐ ܡܘܕܝ ܡܬܪܨ ܠܢ ܓܘ ܡܓܠܚܢ̈ܐ مهم ܝܠܗ ܝܠܘܦ̈ܐ، ܓܘ ܡܓܠܚܢ̈ܐ ܒܬ ܗܘܐ ܠܢ ܢܘܩܙܬܐ ܕܩܪܩܦܝܬܐ، ܘܐܟܐ ܐܝܬ ܠܢ ܢܘܩܙܬܐ ܕܩܥܪܐ. ܫܓܫܝ، ܝܥܢܝ ܫܥܫܬܐ ܕܢܘܩܙ̈ܐ ܥܠ ܝܪܝܟܘܬܐ ܕܚܘܠܐ، ܣܠܩܢܬܐ ܘܢܚܬܬܐ. ܗܕܟܐ ܫܥܫܝ، ܡܐܟ ܐܡܪܚ ܙܩܝܦܬܐ ܐܝܟ ܕܝܠܗ ܒܐܡܪܐ ܠܐܟܐ، ܓܠܝܐ ܝܠܗ ܓܘ ܚܘܠܐ ܕܓܠܐ ܡܓܠܚܢܐ، ܒܗܝ ܓܘܫܡܘܢܐ ܕܡܨܥܬ ܫܓܫܝ ܒܨܘܒܐ ܙܩܝܦܐ ܥܡ ܨܘܒܐ ܕܙܘܥܐ ܕܓܠܐ. ܝܥܢܝ ܐܟܐ ܡܘܕܝ ܝܠܗ ܬܟܠܐ ܠܐܟܐ ܐܝܬܠܢ ܐܝܡܢ ܕܗܘܐ ܐܣܝܪܐ ܒܚܕ ܓܒܐ، ܐܝܬܠܢ ܙܝܥܐ ܓܠܐ ܝܢ موجة ܕܗܘܐ ܠܣܡܠܐ، ܚܝܠܐ ܐܝܡܢ ܕܪܝܬ ܠܐܟܐ ܙܥܦܐ، ܚܝܠܐ ܒܘܬ ܠܐܟܐ ܘܒܬ ܡܬܪܨܢ ܬܪܝ ܢܘܩܙ̈ܐ ܝܠܗ ܩܪܩܦܝܬܐ ܘܐܝܬܠܢ ܩܥܪܐ. ܦܠܐܟܐ ܐܝܬܠܢ ܡܘܕܝ ܝܠܗ ܒܐܡܪܐ، ܝܠܗ ܓܠܐ ܡܓܠܚܢܐ. ܝܠܗ ܓܠܐ ܕܫܓܫܝ ܓܘܗ ܓܘܫܡܐ ܡܨܥܝܐ ܒܨܘܒܐ ܙܩܝܦܐ ܥܡ ܨܘܒܐ ܕܙܘܥܐ ܕܓܠܐ. ܝܥܢܝ ܒܬ ܗܘܐ ܕܐܟܝ؟ ܣܠܩܢܐ ܘܢܚܬܬܐ، ܣܠܩܢܐ ܘܢܚܬܬܐ، ܣܠܩܢܐ ܘܢܚܬܬܐ. ܝܕܥܝܬܘܢ، ܦܠܐܟܐ ܗܘܐ ܠܓܒܐ ܕܣܡܠܢܐ ܙܘܥܐ ܕܐܗܐ ܓܠܐ. ܠܐܟܐ ܐܝܡܢ ܕܪܚ ܠܐܟܐ ܠܡܢܗܪܬܐ ܕܝܢ، ܢܘܩܙܬܐ ܥܠܝܬܐ، ܠܐܟܐ ܚܙܝܬܘܢ ܠܗ، ܢܘܩܙܬܐ ܥܠܝܬܐ ܓܘ ܓܓܠܐ ܡܓܠܚܢܐ ܩܪܐ ܩܪܩܦܬܐ، ܘܢܘܩܙܬܐ ܒܘܫ ܟܘܦܬܐ ܓܘ ܓܠܐ ܡܓܠܚܢܐ ܩܪܐ ܩܥܪܐ. ܘܐܦ ܓܠܐ ܟܗܪܘܡܓܢܛܝܣܝܬܐ ܠܐ ܫܢܐ ܥܒܪ ܫܓܘܫܝܐ ܕܓܘܫܡܐ ܡܨܥܝܐ. ܟܢ ܐܬܫܢܝ ܓܠܐ ܡܓܠܚܢܐ ܣܒܒ ܝܠܗ ܓܠܐ ܒܪܐ ܡܢ ܫܓܫܝܬܐ ܙܩܝܦܐ ܥܡ ܨܘܒܐ ܕܙܘܥܐ ܕܓܠܐ. ܝܥܢܝ ܐܢܐ ܗܘܐ ܥܡܘܕܝܬܐ، ܣܠܩܢܬܐ ܘܐܝܬܠܢ ܢܚܬܬܐ. ܐܝܬܠܢ، ܝܠܘܦ̈ܐ ܠܐܟܐ ܐܝܬܠܢ ܓܠܐ ܝܘܪܟܝܐ، ܓܘ ܓܠܐ ܫܓܫܝ ܓܘܫܡܐ ܕܡܨܥܐ، ܚܙܘܡܘܢ ܕܐܟܝ ܫܓܫܝ، ܗܕܟܐ اتجاه ܕܝܗ، ܨܘܒܐ ܕܝܗ، ܨܘܒܐ ܣܒܐ ܨܘܒܐ ܕܙܘܥܐ ܕܓܠܐ، ܨܘܒܐ ܕܓܠܐ. ܝܕܥܝܬܘܢ، ܗܕܟܐ ܒܬ ܗܘܐ. ܐܦ ܐܢܐ ܐܝܬܠܢ ܬܪܝ ܦܢܝ̈ܬܐ، ܡܨܝܬ ܥܒܕܬ ܓܠܐ ܝܘܪܟܝܐ ܓܘ ܙܢܒܪܟ، ܐܝܬܠܢ ܐܘܐ ܡܐܟ ܕܐܡܪܚ، ܐܘܐ ܫܪܝܛܐ ܕܝܠܗ ܙܢܒܪܟ، ܐܝܡܢ ܙܥܦܬ ܓܒܐ ܕܙܢܒܪܟܐ، ܩܪܒܢܬܐ ܕܚܠܩܝ̈ܬܐ ܘܦܢܝܬܐ ܡܢ ܙܢܒܪܟ ܩܪܒܢܝ ܓܘܗ ܚܠܩܝ̈ܬܐ ܦܝܫܝ ܩܪܝܬܐ، ܚܕ مهم ܝܠܗ ܝܠܘܦ̈ܐ. ܦܢܝ̈ܬܐ ܕܦܝܫܝ ܩܘܪܒܢܐ ܐܢܐ ܐܡܪܚ ܠܗ ܚܠܨܝ̈ܬܐ. ܝܥܢܝ ܒܥܪܒܝ ܐܡܪܚ ܠܗ ܚܠܨܝ̈ܬܐ، انضغاطات. ܘܐܝܡܢ ܕܩܡܛܝܬ ܓܒܐ ܕܙܢܒܪܟܐ ܠܘܬܪܐ ܪܚܩܬܐ، ܐܝܡܢ ܕܪܚܩܝ ܐܢܐ ܚܠܩܝ̈ܬܐ ܪܚܩܘܬܐ ܒܝܢܬܝܗܝ ܐܡܪܚ ܠܗ ܦܝܫܝ ܩܪܝܐ ܚܠܚܠܬܐ. ܚܠܚܠܬܐ ܝܥܢܝ تخلخلات. ܚܠܨܝܬܐ ܘܚܠܚܠܬܐ ܐܢܝ ܕܡܝ ܩܥܪܐ ܘܩܪܩܦܬܐ ܓܘ ܓܠܐ ܡܓܠܚܢܐ. ܝܥܢܝ ܐܚܢܝ ܕܐܝ ܐܝܬܠܢ ܐܝܡܢ ܕܐܡܪܚ ܬܪܝܢ ܐܢܐ ܓܠܐ، ܐܝܬܠܢ ܬܪܝ ܐܕܫ̈ܐ ܕܓܠܐ ܝܠܗ، ܡܓܠܚܢܐ ܘܝܘܪܟܝܐ. ܡܓܠܚܢܐ ܝܠܗ ܐܡܝܪܢ ܬܪܝ ܦܢܝ̈ܬܐ ܐܝܬܠܗ، ܩܪܩܦܬܐ ܘܩܥܪܢܬܐ، ܐܠܐ ܠܐܟܐ ܐܝܬܠܢ ܚܠܨܢܬܐ ܘܚܠܚܠܬܐ. ܦܠܐܟܐ ܐܝܬܠܢ ܓܠܐ ܝܪܘܟܝܐ ܝܠܗ ܓܠܐ ܫܓܫܝ ܓܘܗ ܓܘܫܡܐ ܕܡܨܥܐ ܒܨܘܒܐ ܣܘܗܝܐ ܠܨܘܒܐ ܕܙܘܥܐ ܕܓܠܐ. ܝܕܥܝܬܘܢ ܐܢܢܩܝܬܐ ܝܠܗ ܝܠܘܦ̈ܐ، ܠܐܟܐ ܗܘܐ ܠܗ ܡܒܝܘܢܐ ܐܠܢ ܦܚܡܬܐ ܒܝܢ ܬܪܝܢ ܓܠܐ، ܚܙܝܬܘܢ ܠܗ ܐܟܐ ܐܝܬܠܗ ܩܥܪܐ ܘܐܝܬܠܗ ܩܪܩܦܬܐ، ܐܟܐ ܐܝܬܠܗ ܚܠܨܢܬܐ ܘܚܠܚܠܬܐ ܘܐܝܬܠܢ ܚܠܨܝܬܐ. ܠܐܟܐ ܐܝܬܠܢ ܕܝܬ ܕܐܬܚ ܐܝܬܠܢ ܓܠܐ ܩܠܝܐ، ܓܠܐ ܩܠܝܐ ܝܠܗ ܛܘܦܣܐ ܥܠ ܓܠܐ ܕܝܪܘܟܝܐ. ܡܫܢܐ ܓܠܐ ܩܠܝܐ ܥܒܪ ܗܘܠܐ ܝܢ ܗܘܐ ܒܐܣܟܝܡܐ، ܐܣܟܝܡܐ ܚܠܨܢܬܐ ܘܚܠܚܠܬܐ ܐܝܬܠܢ ܓܘܫܡܐ ܕܗܘܐ. ܐܣܟܝܡܐ ܕܐܫܬܐ ܕܐܟܝ ܓܕܫ ܚܠܘܐ. ܐܝܬܠܢ ܚܠܘܐ ܕܪܛܒ ܠܗ ܫܓܫ ܚܠܨܝܬܐ، ܘܐܝܬܠܢ ܚܠܚܠܬܐ ܓܘܗ، ܓܘ ܗܘܐ ܟܪܝܟܐ ܒܝܗ. ܡܐ ܝܠܗ ܐܕܫܐ ܕܓܠܐ ܩܠܝܐ؟ ܓܠܐ ܩܠܝܐ ܝܠܗ ܓܠܐ ܝܪܘܟܐ، ܝܢ ܝܪܘܟܝܐ. ܝܠܗ ܐܕܫܐ ܓܠܐ ܩܠܝܐ ܝܠܗ ܓܠܐ ܝܘܪܟܝܐ. ܐܝܡܢ ܒܩܪܢܘܟܘܢ ܫܘܐܠܐ ܝܠܘܦܐ ܠܐܟܐ، ܓܠܐ ܝܠܗ ܫܓܘܫܝܐ، ܠܐ ܦܐܫ ܡܬܘܚܒܐ. ܐܝܡܢ ܕܐܡܪܢܘܟܘܢ ܓܠܐ ܝܠܗ ܫܓܘܫܝܐ ܫܢܐ ܥܒܪ، ܬܪܝܢ ܡܢܕܝ ܡܐ ܝܠܗ؟ ܥܒܪ، ܣܦܘܩܝܐ ܘܗܘܠܐ. ܣܦܘܩܝܐ ܐܡܪܢ ܟܗܪܘܡܓܢܛܝܣܝܐ ܝܠܗ، ܘܗܘܠܐ ܝܠܗ ܡܝܟܢܝܟܝܐ. ܣܦܘܩܝܐ ܝܠܗ ܟܗܪܘܡܓܢܛܝܣܝܐ ܘܗܘܠܐ ܝܠܗ ܡܝܟܢܝܟܝܐ. ܐܡܪܢ ܐܝܟ ܗܘܐ ܘܫܟܠܐ ܘܐܝܬܠܢ ܡܨܥ̈ܐ ܛܡܝܡ̈ܐ. ܓܠܐ ܕܣܢܩܝ، ܫܘܐܠܐ ܐܚܪܢܐ، ܓܠܐ ܕܣܢܩܝ ܥܠ ܡܨܥܐ ܦܐܫ ܡܫܘܡܗܐ ܓܠܐ ܡܝܟܢܝܟܝܐ. ܘܓܠܐ ܕܠܐ ܣܢܩܝ ܥܠ ܡܨܥܐ ܦܐܫ ܐܡܝܪܐ ܓܠܐ ܟܗܪܘܡܓܢܛܝܣܝܐ. ܝܠܘܦ̈ܐ، ܗܕܝܐ ܒܬ ܐܬܚ ܬܢܝܬܐ ܕܣܗܡܐ، تمم. ܐܝܐ ܓܕܝܡܐ، ܟܠ ܚܕ ܓܕܝܡܐ مهم ܝܠܗ ܐܢܢܩܝܐ ܝܠܗ ܝܠܘܦܐ. تمم ܟܠ ܡܢ ܦܬܓܡܐ ܕܐܬܝ ܒܓܘܒܝܐ ܚܫܝܚܬܐ ܘܬܪܝܨܬܐ. ܐܝܬܠܢ ܓܠܐ ܡܓܠܚܢܐ، ܓܠܐ ܝܘܪܟܝܐ، ܘܐܝܬܠܢ ܡܨܥܐ. ܓܘ ܐܝܬܠܢ ܣܦܝܩܐ، ܫܓܫܝ ܓܘܫܡܐ ܡܨܥܝܐ ܒܨܘܒܐ ܣܘܗܝܐ، ܨܘܒܐ ܕܙܘܥܐ ܕܓܘܫܡܐ. ܐܢܝ ܡܢܗ ܝܠܗ ܕܐܡܪܚ ܓܠܐ ܝܘܪܟܝܐ. ܣܢܩܝ ܓܠܐ ܡܝܟܢܝܟܝܐ، ܠܡܘܕܝ ܣܢܩܝ؟ ܩܕ ܫܢܝ ܥܒܪ، ܥܒܪ. ܣܢܩܝ ܝܠܗ ܣܢܝܩܐ ܠܡܨܥܐ، ܝܠܗ ܣܢܝܩܐ ܠܡܨܥܐ. ܟܠ، ܫܘܐܠ ܬܠܬܐ، ܟܠ ܣܦܝܩܐ، ܐܝܬܠܢ ܚܕ ܣܦܝܩܐ، ܡܫܢܐ ܬܘܩܦܐ ܥܒܪ ܫܓܘܫܝܐ، ܝܥܢܝ ܢܕܝܐ، ܝܥܢܝ اهتزازات ܐܡܪܚ ܠܗ، ܐܝܟ اضطرابات ܝܠܗ. ܟܠ ܚܕ، ܟܠ ܓܠܐ، ܟܠ ܓܠܐ ܡܫܢܐ ܬܘܩܦܐ ܥܒܪ ܫܓܘܫܝܐ. ܫܘܐܠܐ ܕܐܪܒܥܐ، ܓܘ ܫܢܐ ܓܘܫܡܢܝܬܐ، ܕܐܪܒܥܐ ܝܠܗ ܓܠܛܐ، ܫܢܐ ܓܘ ܫܓܘܫܝܐ ܕܓܘܫܡܐ ܡܨܥܝܐ، ܠܐ، ܗܠܒܬ ܗܘ ܠܐܟܐ، ܓܘܫܡܐ ܒܨܘܒܐ ܙܩܝܦܐ ܥܡ ܨܘܒܐ ܕܙܘܥܐ ܕܓܠܐ. ܝܠܗ ܐܢܝ ܡܢܗ ܝܠܗ، ܝܠܗ ܓܠܐ ܡܓܠܚܢܐ. ܫܘܐܠܐ ܕܚܡܫܐ، ܫܢܐ ܓܠܐ، ܡܘܕܝ ܫܢܐ؟ ܫܢܐ ܓܠܐ ܬܘܩܦܐ، ܒܝܬ. ܕܟܘܪ ܚܕ ܐܕܫܐ ܡܢ ܓܠܐ ܠܐ ܝܠܗ ܣܢܝܩܐ ܠܡܨܥܐ ܫܢܐ ܡܢ ܓܘܗ، ܝܠܗ ܓܠܐ ܟܗܪܘܡܓܢܛܝܣܝܐ. ܐܝܬܠܢ ܕܐܬܚ ܫܘܐܠܐ ܬܫܥܝܐ، ܚܘܪ ܐܣܟܝܡܐ ܡܘܒܝܢܐ ܕܐܬܐ، ܐܝ ܡܡܢܬܐ ܡܢ ܓܠܐ ܝܠܗ ܩܪܩܦܬܐ ܘܐܝ ܡܡܢܬܐ ܡܢܗ ܝܠܗ ܩܥܪܐ. ܐܠܦ ܝܠܗ ܩܪܩܦܬܐ، ܘܐܗܐ ܝܠܗ ܩܥܪܐ، ܘܐܗܐ ܓܠܐ ܝܠܗ ܓܠܐ ܡܓܠܚܢܐ. ܓܠܐ ܡܓܠܚܢܐ. ܗܠ ܐܟܐ ܐܬܐ ܠܢ ܚܘܬܡܐ ܕܐܗܐ ܣܗܡܐ ܝܠܘܦ̈ܐ، ܒܬ ܐܬܚ.